नमस्कार ममता ब्लॉग्स को स्वागत। आज रेसिपी रे हबिस डालमा जेपरी स्वादिष्ट प्रस्तुत करिया सेपरी सहज। हबिस डालमा हेउची ओडिशार एक पारंपरिक और स्वतंत्र सात्विक खाद्य जहाँकि मुख्यतः कार्तिक मासरे अरुआ भात सहित यहाको आमे प्रस्तुत करता हूँ। मुग डाली किछि निर्दिष्ट परिबा नड़िया घी जोटा देसी घी छुंक एवं जीरा लंकार भजा गुंड दे यहाको आमे प्रस्तुत करता हूँ। आसंतु आज मु किभली प्रस्तुत करछि देखिबा। पसंद आसले निश्चय लाइक करंतु, कमेंट शेयर सब्सक्राइब कर दियंतु। देरी न करी चलंतु प्रस्तुत करिबा। एबे आसंतु देखि नबा एई ओडिशार पारंपरिक स्वतंत्र सात्विक कार्तिक मासर स्पेशल डालमा बा हबिस डालमा प्रस्तुत करिया पई मु कोन कोन परिबा नेइची। प्रथमतः देखुथिबे कंचा कदली, ओउ, अमृतभंडा, नड़िया, सारू आउ मुग डाली। आर मुख्यतः एतिकी जिनस आहुरी चाहिए कंदमूल आधे आड हो पार। आपण चाहिए कंदमूल आधे पकई पारे किंतु जेहेतु मो पाई कंदमूल नथिला मु एई परिबारे ही प्रस्तुत करी। आउ बहुत टेस्टी रेसिपीटी, बहुत टेस्टी डालमाटी फटाफट प्रस्तुत हो डालमाटा। आमे प्रथमतः ये जो परिबा आको भल भाबे धोई काटी नबा। तापरे आग मुग डाली जोटा कि आमे ए डालमा पई मुग डाली नहीं थाउ से डाली को आमे भाजी दबा। जे जिभली भल भाबे भाजी हो आर गोटे सुंदर स्मेल आसीबो बा फ्लेवर आसीबो जानि परिबे। आउ कड़कड़िया लागिबो जदि आपण हाथे किंबा पाटी रे पकेबे कड़कड़िया लागिबो जानिबे जे मुग डालटी भाजी हो गला बा डालमा पई ठीक से हो गला। सेतेबेले काढ़ी नेबे तापरे ही आमे आर प्रोसेसिंग करिबा। एई भली देखंतु मु मुग डाली प्राय 2 रु 3 मिनिट जाए भाजुची। जेतेबेले भाजिबे लो फ्लेम रे ही भाजिबे नहले मुग डाली पूरा शीघ्र नाली पड़ी जिवो किंतु ठीक से भाजी हबनी। तेणु करी लो फ्लेम रे भाजिले एटा सुंदर भाबे भाजी हो जाए। आ डालमा स्पेशलिटी हैला ए मुग डालीटा। तेणु करी आमे एमती मुग को भाजी किरी ही प्रस्तुत करिबा। तापरे आमर देखंतु मुग डाली भाजी गलानी मु काढ़ी नेलेनी। तापरे डालमार आउ गोटे जिनस होउची एथिरे जेहेतु आमर सात्विक डालमाटी आमे आधेरे मसला रे केवल जीरा लंका गुंड ही देई थाउ। आउ जीरा लंका को भल भाबे भाजी नबा। तो देखंतु मु जीरा 2 रु 3 चामच जीरा नेइची, 5 रु 6 सुखिला लंका नहीं आकु भल भाबे भाजी दउची। जेतेबेले क्राक करिवो बा जीरा फुटी जिवो आकु काढ़ी नेबे। आ लंका मध्य तासह भाजी हो जिवो। देखंतु पूरा भाजी गलानी कारण जीरा क्राक कलानी। मु एतेबेले काढ़ी नेबी आकु टिके गुंड करदबा। ग्राइंडर जार रे हो किंबा आमे शिଳରେ बाटिकी भी करि परिबा। तो आकु भल भाबे गुंड करदबा। मु ए भली भाजी नेइची आकु गुंड करी रखी देइची। वर्तमान परिबा को काटी नेइची। परिबा को भल भाबे धोईकिरी मु सारू, ओउ, अमृतभंडा तापरे कंचा कदली आकु काटी नेइची। नड़िया मध्य कोरी देइची, फाळे नड़िया कोरी नेइची। आकु देखंतु सबको समान साइज रो छोट छोट आकार मु काटिची। मु एटा को प्रेशर कुकर ही करिवि। आउ मेन होची प्रेशर कुकर रे आमे केमिति टेस्टी करिबा से जिनसटा जानिबा दरकार। कारण प्रेशर कुकर रे बेले बेले बेसी सिझी गले आर टेस्ट आसेनी किंबा कम सिझिले मध्य आर टेस्ट आसेनी। तेणु करी आमे प्रेशर कुकर रे जेतेबेले करिबा आर केयरफुली करिबा। देखंतु प्रेशर कुकर रे पानी जेतेबेले गरम हे गला मु सेतेबेले मुग को धोईकिरी सबु मुग देई देली। आकु टिके समय फुटी जावाकू छाड़िबा। गोटे फुटा हो जाइथिबो मुग टिके फिटिला भली हो गला परे ही आमे परिबा ऐड करिबा। एट ए टाइम सबु देइकिरी आमे प्रेशर कुकर दबानी। वर्तमान मु छाड़ दउची किछि समय कभर करिकी छाड़ी नेबी। एबे भी मु किछि देइनी, लुण देइनी, किछि देइनी। एथिरे तो हळदी पड़िबनी, केवल लुण पड़िबो। एई हबिस डालमा रे आमे केबे हळदी पड़ेनी। आउ सोमवार प्रभु को भोग लागे तापरे आमे खाई थाउ। बहुत टेस्टी डालमाटी। देखंतु गोटे फुटा देई सारलानी केते सुंदर भागे मुगटा टिके खोली आसलानी मुग डालीटा। सेतेबेले ही आमे जो परिबा काटी थिले ना ताको ऐड करिबा। एबे देखंतु मु सबु परिबा गोटे गोटे ऐड कर नउची। कंचा कदली, अमृतभंडा,
ସାରୁ ଆଉ ଓଉ ଏଇସବୁ ପରିବାକୁ ମୁଁ ସବୁକୁ ଏକାଠି ଦେଇଛି। ଚାହିଁଲେ ଓଉକୁ ଛେଚିକି ଟିକେ ଦେଇପାରିବେ, ନହେଲେ ଯଦି ସରୁ ସରୁ କାଟିଥିବେ ଏଇଭଳି ଦେବେ। ମୁଁ ଏଇଭଳି ସବୁ ପରିବା ଦେଇଛି। ଆଉ ପ୍ରେସର କୁକରର ଲିଡ୍ ଦେଇକିରି ଗୋଟିଏ ହୁଇସିଲ୍ ମାତ୍ର ଦେବା ପାଇଁ ଆମେ ଛାଡ଼ିବା। ବେଶୀ ହୁଇସିଲ୍ ଦୁଇଟି କରିବାନି, କାରଣ କଲେ ମୁଗଟା ପୁରା ମିଶିଯିବ, ଯାହାକି ଡାଲମାଟା ଟେଷ୍ଟ ଆସିବନି। ତେଣୁକରି ମୁଁ ଲିଡ୍ ଦେଇ ଗୋଟିଏ ହୁଇସିଲ୍ ଦେବା ଯାଏଁ ଛାଡ଼ିବି, ତାପରେ ହିଁ ଆର କଭରଟା କାଢ଼ିବି। ଦେଖିବେ କେତେ ସୁନ୍ଦର ଭାବେ ଏ ଗୋଟିଏ ବାଲାନ୍ସ ଭାବେ ସିଝିଥିବ। ଏବେ ମୁଁ ଲୁଣ ଦେଇ ଦେଉଛି, ଆମର ଟେଷ୍ଟ ଅନୁସାରେ ଲୁଣ ଦେବା। ଲୁଣ ଦେଇ ଟିକେ ଏପଟ ସେପଟ କରିନେଉଛି, ଗୋଳେଇ ଦେଉଛି। ତାପରେ ଆର ଲିଡ୍ଟା ଦେଇ ଗୋଟିଏ ହୁଇସିଲ୍ ଯାଏଁ ଛାଡ଼ିଦେବି। ଏବେ ଗୋଟେ ହୁଇସିଲ୍ ହେଇସାରିଲାଣି, ମୁଁ କାଢ଼ି ଦେଉଛି। ଦେଖନ୍ତୁ କେତେ ସୁନ୍ଦର ଭାବେ ସମାନ ଭାବେ ପରିବା ମୁଗ ସିଝିଛି, ଆଉ ମୁଗ ବି ଖୋଲା ଖୋଲା ହେଇଛି, ପୁରା ସିଝି ଯାଇନି। ଯାହାକି ଆମର ଡାଲମା ପାଇଁ ଯେମିତି ହୁଏ ଠିକ୍ ସେମିତି ପ୍ରସ୍ତୁତ ହେଇଛି। ସବୁ ପରିବା ସମାନ ଭାବେ ସିଝି ଯାଇଛି। ବର୍ତ୍ତମାନ ଆମେ ଛୁଙ୍କ ପାଇଁ ପ୍ରିପେୟାର କରିବା। ମେନ୍ ହେଉଛି ଆର ଛୁଙ୍କଟା। ଆଉ ଦେଖନ୍ତୁ ଆମର ଗୋଟେ ଜିନିଷ, ଆମେ ଏଇଟାକୁ ବଢ଼ିଆ ସେ ସିଝି ଯାଇଛି, ଆଉ ଡାଲମା ପାଇଁ ପୁରା ରେଡ଼ି ହେଇଯାଇଛି। ବର୍ତ୍ତମାନ ମୁଁ କରେଇ ବସେଇଛି। ଏଇ ଯେଉଁ ଡାଲମାଟା ଆମେ ପ୍ରସ୍ତୁତ କରୁ, ସେଥିରେ ନିହାତି ଦେଶୀ ଘିଅ ହିଁ ୟୁଜ୍ କରିବା। ଯାହାକି ଆମେ ଯଦି ଘରେ ଘିଅ ତିଆରି କରୁଛନ୍ତି ତାହେଲେ ସେଥିରେ ୟୁଜ୍ କରନ୍ତୁ, ବହୁତ ଟେଷ୍ଟ ଆସିବ। ଆଉ ସେଇଭଳି ହିଁ ପ୍ରସ୍ତୁତ ମୁଁ କରିଛି। ଘରେ ପ୍ରସ୍ତୁତ ଘିଅରେ ମୁଁ ଏଇଟା ଛୁଙ୍କ ଦେଉଛି। ବର୍ତ୍ତମାନ ଘିଅ 2-3 ଚାମଚ ଦେଇଛି, କିଛି 1 ଚାମଚ ଜିରା ଦେଇଛି, କିଛି ଶୁଖିଲା ଲଙ୍କା ପକାଇଛି। ମାତ୍ର ଏତିକି ଜିନିଷରେ ଏଇ ଡାଲମାଟି ପ୍ରସ୍ତୁତ ହେବ, କିନ୍ତୁ ଏତେ ଟେଷ୍ଟି ହେବ, ବହୁତ ଟେଷ୍ଟି। ଯାହାକି ଆମେ ଅପେକ୍ଷା କରିଥାଉ କାର୍ତ୍ତିକ ମାସରେ ଏଇ ଡାଲମାଟି ପ୍ରସ୍ତୁତ କରିବା ପାଇଁ। ଦେଖନ୍ତୁ ଆପରେ ମୁଁ ଯେଉଁ ଡାଲମା ସିଝି ଯାଇଥିଲା, ସବୁ ଡାଲମାଟି ଦେଇଦେଲି। ସିଝା ଡାଲମାକୁ ଆଧେରେ ଆଡ଼୍ କରିଦେଲି। ବର୍ତ୍ତମାନ ଦେଖନ୍ତୁ ମୁଁ ଯେଉଁ ଜିରା ଲଙ୍କା ଭାଜିଥିଲି ତାକୁ ଗୁଣ୍ଡ କରିଦେଇଛି ଗୋଟେ ଗ୍ରାଇଣ୍ଡର ଜାର୍ରେ, ଆଉ ତାକୁ ଦେଇ ଦେଉଛି ଏଇ ଡାଲମାରେ। ତାପରେ ମୁଁ ନଡ଼ିଆ ମଧ୍ୟ କୋରିଥିଲି, ସେ ନଡ଼ିଆକୁ ମଧ୍ୟ କିଛି ଦେଇଦେବି। ନଡ଼ିଆରେ ବହୁତ ଟେଷ୍ଟ ଆସେ ନଡ଼ିଆ ଦେବା ଦ୍ୱାରା, ତେଣୁକରି ନଡ଼ିଆଟା ନିଶ୍ଚୟ ଆଡ଼୍ କରିବେ। ଏବେ ମୁଁ ନଡ଼ିଆ ଦେଇ କିଛି ସମୟ ଛାଡ଼ିଦେବି। ତ ବହୁତ ସୁନ୍ଦର ଭାବେ ଅତି ସହଜରେ ଏଇଟା ପ୍ରସ୍ତୁତ ହେଇଯାଏ। ଦେଖନ୍ତୁ ନଡ଼ିଆ ମୁଁ କୋରି ଦେଇଥିଲି, ସବୁ ନଡ଼ିଆ ମୁଁ ଦେଇ ଦେଉଛି। ତାପରେ ଟିକେ ଏପଟ ସେପଟ କରି ଗୋଳେଇ ନେବା, ଆଉ ଆକୁ ଟିକେ ସମୟ 2 ମିନିଟ୍ ଯାଏଁ ଫୁଟିବାକୁ ଦେବା। ଯେହେତୁ ଆମେ ଜିରା ଲଙ୍କା ଗୁଣ୍ଡ ଦେଇଛେ, ନଡ଼ିଆ ଦେଇଛେ, ସବୁକୁ ଟିକେ ଭଲ ଭାବେ ମିଶିଯିବା ଯାଏଁ ଛାଡ଼ିଦେବା। ତାପରେ କେତେ ସୁନ୍ଦର ଭାବେ ଏଇ ଡାଲମାଟି ପ୍ରସ୍ତୁତ ହେଇଯିବ। ସ୍ପେଶାଲି ଅରୁଆ ଭାତ, ଓଉ ଖଟା ହେଉ କିମ୍ବା କଦଳୀ ଭଜା ହେଉ କିମ୍ବା ଶାଗ ହେଉ, ଏଇ ଯେଉଁ ଡାଲମା ସହ ଏଇ ଯେଉଁ ମିଲ୍ ଆମକୁ କାର୍ତ୍ତିକ ମାସରେ ଆମେ ଖାଦ୍ୟଟି ଖାଇଥାଉ, ବହୁତ ଟେଷ୍ଟ ଆସିଥାଏ। ଦେଖନ୍ତୁ ଏଇଭଳି ଆମର ପ୍ରସ୍ତୁତ ହେଇଗଲା ଆଜିର ହବିଷ ଡାଲମା, ଯେଉଁଟାକି ଅତି ଟେଷ୍ଟି ସ୍ୱାଦିଷ୍ଟ ଡାଲମାଟି ପ୍ରସ୍ତୁତ ହେଇଗଲା। ସାତ୍ତ୍ୱିକ ଆଉ ପାରମ୍ପରିକ, ଏଇଟା ଓଡ଼ିଶାର ଗୋଟିଏ ବଢ଼ିଆ ସୁନ୍ଦର ଡାଲମା ରେସିପି। ଏବେ ତାକୁ କିଛି ସମୟ ଫୁଟିବା ପାଇଁ ଛାଡ଼ିଦେବା। ପ୍ରାୟ 2-3 ମିନିଟ୍ ଫୁଟିବା ପରେ ଏଇ ଡାଲମାଟି ପ୍ରସ୍ତୁତ ହେଇଯିବ। ତେଣୁକରି ଆମେ ତାକୁ ଟିକେ ଏପଟ ସେପଟ ଗୋଳେଇ ନେଉଥିବା, ଯେମିତିକି ତଳେ ଲାଗୁନଥିବ, ଲାଗିଯିବନି, ସେଇଭଳି ଗୋଳେଇ ନେବା। ଯଦି ଚାହିଁବେ ଆକୁ ଟିକେ ପାଣି ଦେଇକି ଆଉ ଟିକେ ପାଣିଆ କରିପାରିବେ କିମ୍ବା ହାର୍ଡ଼ ମଧ୍ୟ କରିପାରିବେ, ଟେଷ୍ଟ ଅନୁସାରେ। ମୁଁ ଆକୁ ଏଇଭଳି କରିଛି। ଅରୁଆ ଭାତରେ ମୁଁ ଏଇଟା ପ୍ରସ୍ତୁତ କରିଛି। ଆଜି ମଧ୍ୟ ଅରୁଆ ଭାତ କରିଛି, ତେଣୁକରି ଏ ଡାଲମା ହିଁ ପ୍ରସ୍ତୁତ କରିଛି। ଆଜି ସୋମବାର ଅଛି, ଯେହେତୁ ମୁଁ ଆଜି ଠାକୁରଙ୍କୁ ଭୋଗ ଲଗାଇବି, ଆଉ ବି ଆମେ ପ୍ରସାଦରେ ଖାଇବୁ। ଦେଖନ୍ତୁ କେତେ ସୁନ୍ଦର ଭାବରେ ପ୍ରସ୍ତୁତ ହେଇଯାଉଛି। ଏଇଭଳି କିଛି ସମୟ ଛାଡ଼ିଦେବା ପରେ ଆକୁ ସର୍ଭ କରିବା। ବହୁତ ବଢ଼ିଆ ସେ କିଛି ସମୟ ଥଣ୍ଡା କରିଦେବା ପରେ ମୁଁ ଆକୁ ସର୍ଭ କରିବି। ଏବେ ପୁରା ହେଇଗଲାଣି। ବର୍ତ୍ତମାନ ଗ୍ୟାସ୍ର ଫ୍ଲେମ୍ଟି ମୁଁ ବନ୍ଦ କରିଦେଉଛି। ଗ୍ୟାସ୍ର ଫ୍ଲେମ୍ ବନ୍ଦ କରି ଥଣ୍ଡା ହେବା ପରେ ବର୍ତ୍ତମାନ ସର୍ଭ କରୁଛି। ଦେଖନ୍ତୁ କେତେ ସୁନ୍ଦର ଭାବରେ ଆମର ଆଜି ସୋମବାରିଆ ବା କାର୍ତ୍ତିକ ମାସ ସୋମବାରର ସାତ୍ତ୍ୱିକ ଖାଦ୍ୟଟି ବା ଡାଲମା ରେସିପିଟି ପ୍ରସ୍ତୁତ ହେଇଗଲା। ଏହା ହେଉଛି ଓଡ଼ିଶାର ଏକ ପାରମ୍ପରିକ ସ୍ୱତନ୍ତ୍ର ସାତ୍ତ୍ୱିକ ଖାଦ୍ୟ ବା ଡାଲମା, ଯାହାକି
ସ୍ପେଶିଆଲି କାର୍ତ୍ତିକ ମାସରେ ହିଁ ପ୍ରସ୍ତୁତ କରାଯାଇଥାଏ। କାର୍ତ୍ତିକ ମାସ ସୋମବାରରେ ପ୍ରସ୍ତୁତ କରାଯାଏ। ଯେଉଁମାନେ ହବିଷ କରନ୍ତି ସେମାନେ ତ ସବୁବେଳେ ପ୍ରସ୍ତୁତ କରି ଖାଆନ୍ତି କାର୍ତ୍ତିକ ମାସରେ, କିନ୍ତୁ ସୋମବାର ଯେଉଁମାନେ କରନ୍ତି, ବ୍ରତ କରନ୍ତି, ସ୍ପେଶିଆଲି ଏଇ ଡାଲମା ହିଁ ପ୍ରସ୍ତୁତ କରି ଖାଇଥାନ୍ତି। ଆଜି ଆମର ପ୍ରସ୍ତୁତ ହେଇଗଲା ସୋମବାର ହବିଷ ଡାଲମା। ରହୁଛି, ଥ୍ୟାଙ୍କ ୟୁ।